أنتي بيتلهم مدري إفراتا كم نجستات يهودا أيتنسني حزب إسرائيل زواسيوم كباخي كمتسيو سيف سلاسي نايك أدم بسم آب وولد ومنفس قدوس أحدو أملاخ قدوس እግዚአብሔር أملاخنا بسلام جميرو بسلام كفتسمنا ناتو قدوس فقاد يكون بسم آبن ولدن منفس قدوسن حد أملاخ أمن آمين سماين مدرن أبوشتوم زركبون زفتر እግዚአብሔር يمسجن كهالي سعري وهابي يقرب هالي لوه أقدمو زنبرة نزل عالم زنبر زسعنو زيبلو نسيو ويتاي بدلين حتياتين يقرأ نختب للي بمفري قرمخان بمنقستخان بهبونت كان المنه كان لخو ويتاي سبنتي نمقتال كونا نمدحان التحممن التفوسن نسخاي خمو لعلتن صنعتن بزخونت كالصمكا حلوني ويتاي بزفت صمكو خلو بدل بدلك يمو يقرب للي حتاتيون حدق اللي ويتاي ناقاري بقنعت مقدي مرحين ويتاي ردعني أدحنا نمبر نفتنا أيتاتوني ويتاي كاوز فرحو خلو نقر حلونن أدحننن فقد كان مفتسامون نابسناي نقر مرحني نسيت أنن سراويتون كاباير حقوم بقرمخان بهوبنت كان كاب قطع نقوس أدحنني ويتاي فقري أحوات هابني نستخائخا تسفاين فتسم أمنتين أبقزي شقر يردعني نزل ألم نعخا مسقانا يقبع بحقي أمين منتانا نعنا أرأيا نخخون بسبنتو 4 معلتن 4 ليتن زصومه فكر ملكوت سلام قبل أبلعلي زبان كيروبيل زنبر نسو بأرأيا سبنتو أبزبان قلقل زتزعنه فكر ملكوت سلام قبل سماي زفانو مدرون مرقت اقرو انها اللوه بتحتناو اقري دك مزامورتو نزحات أبا فكر ملكوت سلام قبل عمز أنياتات سكاتصل زيد هساس حوي لسان أسات بسلطانو ويبملكوتو زعسره نسو نعنا كما أسرت موت نخفت حنا بسبنتو تعسره متأمتأمياءو حوي مقلبوي اون نس أبراق مبرق زخونه نسو بسبنتو قيح قمجا لبسه نعنا كبر منقستو نخقوانا صفنا أخليل هيوتن ورق رأسو مدهانيتن نخشلمنا أبرؤسو أخليل إشوخ زتسقله فكر ملكوت سلام قبل ألفي آلافات زخونو أساتاويان ملايكت عبزرياو نزقومو نقوس سماين مدرن أب عدباباي بإلاطوس نزقومو فكر ملكوت سلام قبل ندنقل ماريا محاريو محدريو نزقابره ناي برهان برهانات نمرأيو زي كأل رقيق حوي نزخونه فكر ملكوت سلام قبل بنت أبراق قصو قص موسى زبره نسو بنبي زباني نمغرفتي قصي نمصفعتي حبكو تبايلو زتنغرلو نزي نمفصام مانتانا كبل بسبنتو قصو تصفعه زبانون تغرفه ود سب زيدهسسو مفرح ناي اريام رسني نمقدسو كبرهانات نزسرحه فكر ملكوت سلام قبل منتانا ناي دنگل مريم سغا لبيسو ورست منغستو نخغبرنا ببتري حلت رؤسو توقع وحيزن بحرتاتن عين ماياتن زفتر فكر ملكوت سلام قبل بزي زخونه نزصمو زهروي نسو ناي هوت فلفالين كله بلسان نبي داويت عم مبلعي حموت قبرو عب مستيي متيت حوسو تباهيلو زتنقره نمفتسام نسبنتو بزبصحو ناي ماي صمئي مسكربه زتحوسو مرير حموت استيو فصم زخونه ناي تحتنا افدقه
ንዓና ንኽኸፍተልና ወይ ንኸርኤና እናጸረፍዎ ዘይተጻረፈ መከራ እናውረድሉ ንዘይቅየም ፍቅረ መለኮት ሰላም እብል። ጠለ ምራቑ ቀቢኡ ዓይነ ስውር ንዘብርህ ኣይሁድ ርኹስ ምራቖም ኣብ ገጹ ጡፍ እናበልሉ ንዝተዓገሰ ፍቅረ መለኮት ሰላም እብል። ኣብ ልዕሊ ወገኑ ንዝሓደረት መርገም ንኸጥፍእ ናይ ኦሪት መርገም ተሰኪሙ ኣብ ልዕሊ መስቀል ንዝተሰቕለ ፍቅረ መለኮት ሰላም እብል። ንዓና ኣብ ምግዛእቲ በደል ነፃ ንኸውፃእና ቅዱሳት ኣጋሩ ማህያዊት ኣእዳው ብሓጺን ዝተሸንከራ ፍቅረ መለኮት ሰላም እብል። ጎኑ ብኹናት ተወጊኡ ንጹህ ደምን ማይን ዘፍሰሰልና ፍቅረ መለኮት ሰላም እብል። ከም ሰብ ብሰብነቱ ሞተ ተቐብረ ህያው ከም ምዃኑ ናይ ወይኒ ስኽራን ከም ዝገደፎ ሓያል ሰብ ዝተንስአ ፍቅረ መለኮት ሰላም እብል። ንሰብነቱ ብመለኮቱ እናጽንዐ ነዚ ኩሉ ሕማማተ መስቀል ብገዛእ ፍቓዱ ንዝተቐበለ ፍቅረ መለኮት ሰላም እብል። መለኮት ግን ብሰብነቱ ብኩሉ ነገር ኣጽንዖ እምበር ኣይሓመመን። ብዘይ ምጉዳል ብዘይ ምውሳኽ መለኮት ምስ ትስብእት ሓደ ምዃኑ እኣምን። ካብ ድንግል ማርያም ብዝለበሶ ሥጋ ሕማሙን ሞቱን ስቕለቱን ትንሣኤኡን ናብ ሰማይ ምዕራጉን ካብ ኣቦኡ ከይተፈለየ ኣብ የማን ኣቦኡ ምንባሩን እኣምን። ህላዊኡ ኣብ የማን ኣብኡ እግዚኣብሔር ኣብ ኣቐዲሙ ዝነበረ እዩ። ዳግም እውን ምስ ኣብን ምስ መንፈስ ቅዱስን በዓል መፍርሕ ብዝኾነ ግርማ ዕቤቱን ምምጽኡን እኣምን። ብልሳን ኩሉ ፍጥረት ንዕኡ ፍጹም ምስጋና ይግባእ ንዘለዓለም ዓለም ኣሜን። ናተይ እውን ፍጹም እምነተይ እዝዩ ሓጥእ እኳ እንተኾንኩ ኣምልኾተ ሥላሴ ኣሓድግን ወይ ኣይክሕድን። ጻድቕ እውን እንተኾንኩ እምነተይ ብሃይማኖት ሥላሴ ኣጽንዕ። ዳግም እውን ኣብዛ ዓለም ብህይወት ኣብ ዝነብረሉ ብሃይማኖት ሥላሴ ጸኒዐ እነብር። ብትእዛዝ ቅድስቲ ሥላሴ ካብዚ ሓላፊ ዓለም እንተተጸዋዕኹ እኳ ብዝሓስክዋ ሃይማኖት ኣብ ቅድሚ ስሉስ ቅዱስ ደው ክብል እየ። ዘማውን እንተኾንኩ ንሥላሴ ብምእማን ርእሰይ ናብ ካህን ከመርምር እየ። ብጭቃ ኃጢአት እንተረሳሕኩ ኣብ ባሕሪ ምሕረት ሥላሴ ክሕጸብ እየ። ከሓዲ ወይ ሓሳዊ እንተኾንኩውን እምነተይ ኣብ ሥላሴ እዩ። ኃጢአት ብምግባር እንተሓመምኩውን ኣርዑት ሞተይ ሥላሴ እዮም። ካብ ወገን ሰብ ዝኾነ ይኹን ናይ ሥላሴ ፍቕሪ ክሕድገኒ ዝኽእል የለን። ብሥላሴ ልበይ ኣጽንዕ። ሥላሴ ናይ ሃይማኖተይ ምልክት እዩ። ብዘይካ ሥላሴ ካልእ ተስፋ የብለይን። ብዘይካ ሥላሴ ሓይሊ ወይ ድማ ዓወት የብለይን። ብዘይ ፍቓድ ሥላሴ ናይ ምድሓን ተስፋ የብለይን። ኣነ ሓጥእን በደለኛን በዚ ናይ ሥላሴ መለኮት ንነፍሰይ ስጋይን ኣማሕፅን። ንሓጥእ ምጽዳቕ ናይ ሥላሴ ሥልጣን እዩ። ንዝደነሰ ምቕዳስ ንዝረኸሰ ምንጻህ ናይ ሥላሴ ሥልጣን እዩ። ብሰማይን ብምድርን ብየብስን ብባሕርን ንሥላሴ ኣገልግሎት ምስጋና ይግባእ። ኣብ ልዕሊ ኩሉ ፍጥረት ስውርን ግሉጽን ዝኾነ ሥልጣን ንዘለዎ መንግሥተ ሥላሴ ፍጹም ኣገልግሎትን ምእዛዝን ይግባእ ንዘለዓለም ዓለም ኣሜን። ከነምልኾ ንዓና ንዝፈጠረ እግዚኣብሔር ምስጋና ይግባእ። ኣደ መድህን ንዝኾነት ኣዴና ማርያም ወላዲት ኣምላኽ ምስጋና ይግባእ። ሓይሊ ጸወን ዕፀ መድኃኒት ንዝኾነት መስቀል ክርስቶስ ምስጋና ይግባእ። ነብኡ ሓደ ወዱ ወልድ ንዝኾነ እግዚኣብሔር ኣብ ምስጋና ይግባእ። ፍልጠት ንዝገልጽ ንኣብ ሓደ ወዱ ንዝኾነ እግዚኣብሔር ወልድ ምስጋና ይግባእ። ንዝሓዘኑ ዘጸናንዕ ቅዱስ መንፈስ ጰራቅሊጦስ ምስጋና ይግባእ። ኣብ ብህላዊኡ ኣምላኽ ክኸውን ከሎ መንበሩ ድማ ምስ ወልድን ምስ መንፈስ ቅዱስን ትኽክል እዩ። ወልድ እውን ብህልውናኡ ኣምላኽ ክኸውን ከሎ መንበሩ ምስ ኣብን መንፈስ ቅዱስን ትኽክል እዩ። መንፈስ ቅዱስ እውን ብህልውናኡ ኣምላኽ ክኸውን ከሎ መንበሩ ድማ ምስ ኣብን ምስ ወልድን ትኽክል እዩ። እምበኣር ኣብ ሓደ ዝፋን ብዘይ ምክፍፋል ወይ ምፍልላይ ኣብ ሥላሴ ሰለስተ ኣካላት ከም ዘለዉ ንኣምን። ፍልሊ ንዘይብሉ ሓድነት ሥላሴ ምስጋና ይግባእ።
ናብ ክልተ ንዘይከፋፈል ስላሴ ስሉስ ምስጋና ይግባእ ንዘይብተን መለኮት ሓድነት ምስጋና ይግባእ ብፍቓድ ንዘይፈላለ ልቦና ስላሴ ምስጋና ይግባእ ንዘይምርመር ህልውና ስላሴ ምስጋና ይግባእ ናይ ሰማይ ምጥቀት ናይ ሰማይ ኣድማስ ንዘይውስኖ ኣካል ስላሴ ምስጋና ይግባእ ንዘይፍለጥ ጥንታውነት ስላሴ ምስጋና ይግባእ ካብ ሰለስተ ናብ ክልተ ንዘይትሕት ሰለስትነት ስላሴ ምስጋና ይግባእ ካብ ሰለስተ ናብ ኣርባዕተ ንዘይድይብ ሰለስትነት ስላሴ ምስጋና ይግባእ ፍጻሜ ንዘይብሉ መንግስተ ስላሴ ምስጋና ይግባእ ካብ ጥፍኣት ንዘድሕን ምሕረት ስላሴ ምስጋና ይግባእ ተዛሪብካ ንዘይውዳእ ምሕረት ስላሴ ምስጋና ይግባእ ልቢ ንዝሐጉስ ሕልና ንዘነቃቅሕ ተድላ ስላሴ ምስጋና ይግባእ ኣብ ወልድ መንፈስ ቅዱስ ሙሉእ ብኩሌህ ስላሴ ብነጸብራቕ ዝተኸበዩ ኤሎሄ ኤሎሄ ብምባል ንስላሴ ምስጋና ይግባእ ኦ ስሉስ ቅዱስ ንዓይኒ ባርያኹም ካብ መከራ ስጋን ካብ መከራ ነፍስን ኣድሕኑኒ ናይ ኣብን ናይ ወልድን ናይ መንፈስ ቅዱስን ይቕሬታኦም ሃብተ ረድኤቶም ምስ ኩልና ህዝበ ክርስቲያን ይኹን ስመ ክርስትናና ንጸውዕ ንዘለዓለም ዓለም ጸኒዑ ይንበር ተኣምር ናይ ቀዳመይቲ ሰንበት ወይ ድማ ዕለተ ቀዳም ናይ ኣብን ወልድን መንፈስ ቅዱስን ተኣምራቶም እዚ እዩ ይቕሬታኦምን ሓይሊ ረድኤቶምን ምሳና ይሃሉ ንዓለም ዓለም ኣሜን ሓደ መኮነን ኣብ ውሽጢ ሃገር ፍልስጤም ነበረ ካብ ዕለታት ሓደ መዓልቲ እውን ኩሎም ሰራዊት ንኽእከቡ ድማ ኣዘዘ እቲ መኮነን ኩሎም ሰራዊት ተኣኪቦም ምስ ረኣዮም ከምዚ ድማ በሎም ተስካር ኣብን ወልድን መንፈስ ቅዱስን ዝገብር ኣብ ሃገረይ ክነብር ከምኡውን ግብሪ ኣይከኽፍሎን ነዚ ትእዛዘይ ዝዓበየ ግን ኣብዚ ከይነብር ይውፃእ ኣብ ሃገረይ ክነብር እውን ኣይግብኦን እዩ በለ ነዚ ነገር ምስ ሰምዑ ኩሎም ሰራዊቱ ነናቦቶኦም ኮይዶም ተስካር ወይ ድማ ዝክር ኣብን ወልድን መንፈስ ቅዱስን ገበሩ ናብ መንግስተ ሰማያት ኣትዮም ዘይውዳእ ፍጹም ሓጎስ እውን ረኸቡ በረኸት ይቕሬቶኦም ምስ ኩልና ህዝበ ክርስቲያን ይኹን ንዓለም ዓለም ኣሜን ሰይፈ ስላሴ ናይ ቀዳም ኣብዚ ተፈጸመ ስብሃት ለእግዚአብሔር ወለወላዲቱ ድንግል ወለመስቀሉ ክቡር አሜን። አንቲ ቤተልሔም ምድሪ ኤፍራታ ካብ ነገሥታት ይሁዳ ኣይትንእስን ኢኺ ንህዝበ እስራኤል ዝጓስዮም ካባኺ ክመጽእ እዩ